ແດນຫົງສາວະດີ ທານີຖິ່ນໄທພວນ ມາກລ້ວນປະເພນີໄທ ນ້ຳໃສໜອງຜັກບຸ້ງ. ບ້ານຫາຍໂສກ ຕຳບົນຫາຍໂສກ ອຳເພີບ້ານຜື ຈັງຫວັດອຸດອນທານີ. ໝູ່ບ້ານຫາຍໂສກເປັນໝູ່ບ້ານແຝດ ມີບ້ານຫາຍໂສກໝູ່ທີ 1 ແລະ ບ້ານຫາຍໂສກໝູ່ທີ 16. ທັງສອງໝູ່ບ້ານມີຈຳນວນຄົວເຮືອນທັງເບິດ 297 ຄົວເຮືອນ, ປະຊາກອນຊາຍ 562 ຄົນ, ປະຊາກອນຍິງ 527 ຄົນ, ລວມ 1,089 ຄົນ. ປະຊາກອນສ່ວນໃຫຍ່ປະກອບອາຊີບກະເສດຕະກຳ, ໂດຍສະເພາະອາຊີບທຳນາ, ຄິດເປັນຮ້ອຍລະ 70 ຂອງພື້ນທີ່ເພາະປູກ. ນອກນັ້ນກະຍັງມີປູກອ້ອຍ, ປູກມັນສຳປະຫຼັງ, ຢາງພາລາ, ປາມນ້ຳມັນ ແລະ ປູກທຸລຽນຫຼາຍສາຍພັນ, ພ້ອມກັບທຳການກະເສດແບບຜະສົມຜະສານ ແລະ ຍັງເປັນການນ້ອມນຳເອົາປັດຊະຍາຂອງເສດຖະກິດພໍພຽງມາໃຊ້ໃນການດຳລົງຊີວິດຂອງຊຸມຊົນ. ບ້ານຫາຍໂສກເຮົາມີການຮ່ວມກັນປູກປ່າຊຸມຊົນ ໂດຍການຮ່ວມມືຈາກທາງທະນາຄານ ທກສ ແລະ ພີ່ນ້ອງໃນຊຸມຊົນ, ການລົດການເຜົາຕໍເຂົ້າດ້ວຍການອັດເຟືອງໄວ້ເປັນອາຫານສັດ ແລະ ນຳໄປເປັນສ່ວນປະກອບປຸຍໝັກໄວ້ໃຊ້ໃນຄົວເຮືອນ ແລະ ກະຈາຍໄປໃນຊຸມຊົນ. ໝູ່ບ້ານຫາຍໂສກມີພາຄີເຄືອຂ່າຍໃນການພັດທະນາຊ່ອຍກັນໃນດ້ານຕ່າງໆ, ບໍ່ວ່າຊິເປັນໝູ່ບ້ານ, ວັດ, ໂຮງຮຽນ, ໂຮງພະຍາບານສົ່ງເສີມສຸຂະພາບຕຳບົນ, ອົງການບໍລິຫານສ່ວນຕຳບົນ, ພ້ອມທັງໜ່ວຍງານທາງພາກລັດ, ທະນາຄານ ທກສ, ພັດທະນາຊຸມຊົນ, ກະເສດອຳເພີ, ກົມພັດທະນາທີ່ດິນ, ກົມປະມົງ ແລະ ປະສຸສັດ. ໄດ້ມີສ່ວນຮ່ວມໃນການຂັບເຄື່ອນນະໂຍບາຍຕ່າງໆ ແລະ ພັດທະນາທັງອົງຄວາມຮູ້ ແລະ ອາຊີບໃຫ້ກັບຊຸມຊົນ, ເພື່ອໃຫ້ຊຸມຊົນໄດ້ມີຄວາມຮູ້ໃນການນຳໄປປະກອບອາຊີບ, ສາມາດເພິ່ງພາເຈົ້າຂອງໄດ້ໂດຍບໍ່ເດືອດຮ້ອນຄົນອື່ນ. ໝູ່ບ້ານຫາຍໂສກ ມີທີ່ຍຶດໜ່ຽວຈິດໃຈນຳກັນ ຄືວັດປ່າຫາຍໂສກ, ວັດມົງຄົນນິມິດ ແລະ ຍັງມີສານປູຟ້າລັ່ນ ທີ່ຊາວບ້ານໃຫ້ຄວາມເຄົາລົບນັບຖືຕະຫຼອດມາ. ມີການອະນຸລັກສິລະປະ ວັດທະນະທຳປະເພນີຕ່າງໆ ໄວ້ໃຫ້ລູກຫຼານໄດ້ສືບສານກັນຕໍ່ໄປໃນອະນາຄົດ. ບໍ່ວ່າຊິເປັນງານທຳບຸນປີໃໝ່, ສົງການ, ບຸນພະເວດ, ບຸນບັ້ງໄຟ, ທອດທຽນພັນສາ ແລະ ກະງານປະເພນີຕ່າງໆຕາມລະດູການ. ຊຸມຊົນບ້ານຫາຍໂສກຍັງມີເອກະລັກອະນຸລັກພາສາຖິ່ນໄວ້ບໍ່ໃຫ້ສູນຫາຍ, ນັ້ນຄືພາສາພວນ. ຊຸມຊົນຂອງເຮົາຢູ່ກັນດ້ວຍຄວາມຮັກ, ຄວາມສາມັກຄີ, ມີອີ່ຫຍັງກະດູແລ ແລະ ປຶກສາແກ້ບັນຫາຮ່ວມກັນ ເພື່ອຄວາມຜາສຸກຂອງຊຸມຊົນ. ນອກຈາກອາຊີບກະເສດຕະກຳແລ້ວ, ຊຸມຊົນບ້ານຫາຍໂສກຍັງໄດ້ມີການປະກອບອາຊີບຕ່າງໆ ເຊັ່ນ ຈຳໜ່າຍໄກ່ຍ່າງຫາຍໂສກ, ຕັກກະແຕນ, ນ້ຳຕານອ້ອຍແປຮູບ, ໄມ້ກວາດດອກຫຍ້າ, ເຢັບຜ້າສົ່ງໂຮງງານ ແລະ ຈຳໜ່າຍພາຍໃນປະເທດ ແລະ ຕ່າງປະເທດ. ພ້ອມທັງມີການແປຮູບຈາກໄມ້ເຮືອນເກົ່າ ເພື່ອເພີ່ມມູນຄ່າໃຫ້ແກ່ສິນຄ້າ. ນອກຈາກນັ້ນ, ຊຸມຊົນຍັງມີການເຊື່ອມໂຍງຈາກທະນາຄານ ທກສ ໃນດ້ານເງິນທຶນຕ່າງໆ ເພື່ອນຳມາເປັນທຶນໃນການປະກອບອາຊີບ ແລະ ສົ່ງເສີມອາຊີບໃນຊຸມຊົນ ທັງລາຍດຽວ ແລະ ລາຍກຸ່ມ ແລະ ຍັງມີກອງທຶນໝູ່ບ້ານ, ກອງທຶນສະຫວັດດີການຊຸມຊົນ ຫຼື ເງິນອອມມື້ລະບາກ ເພື່ອຊ່ອຍເຫຼືອສະມາຊິກໃນກໍລະນີເສຍຊີວິດ. ມີກອງທຶນຊາປະນະກິດໝູ່ບ້ານຄອບຄຸມທຸກຄົວເຮືອນ 100% ໂດຍຈະບໍ່ເປັນພາລະໃຫ້ຜູ້ຢູ່ເບື້ອງຫຼັງ. ຊຸມຊົນບ້ານຫາຍໂສກຍັງມີສູນຮຽນຮູ້ເພື່ອຖ່າຍທອດຄວາມຮູ້ດ້ານການກະເສດໃຫ້ກັບກະເສດຕະກອນຜູ້ສົນໃຈ ພາຍໃຕ້ ສພກ ແລະ ກະເສດແບບແປງໃຫຍ່ ໂດຍການຂັບເຄື່ອນຂອງກຸ່ມວິສາຫະກິດຊຸມຊົນ ເຮັດໃຫ້ຊຸມຊົນຂອງເຮົາເປັນຊຸມຊົນອຸດົມສຸກຫາຍໂສກໂດຍແທ້ຈິງ ແລະ ຢັ້ງຢືນຕະຫຼອດໄປ.